ຄຸນປູ່ນະ ກັບຍາຍລັດ ມີແຕ່ຫຼານຊ້າງໃນນີ້ຮະ ເກັ່ງເລີຍນະນີ້. ໂອ້ໂຫ ອັນຜູ້ສາວກໍໄຫວ້ເທົ່າໃດຫື? ຮັບເງິນ ໄຫວ້ 64 ຮັບເງິນເບ້ຍຜູ້ຍັງຊີບກັນໝົດແລ້ວນະຄະ ສ່ວນໃຫຍ່ນະຄະ ເຫຼືອເຈ້ໂຊຍນີ້ຍັງເປັນສາວຢູ່. ຍາຍ ຍາຍສວນນີ້ເດ້ ມັນດຸແທ້ໆ ຍາຍສວນ ນີ້ ສັ່ງງານສັ່ງການຂ້າງຫຼັງ ໄປເບິ່ງເດີ ກະເບື້ອງຍັງບໍ່ໄດ້ໄປເບິ່ງ. ກາແຟມາແລ້ວ ໂອວັນຕິນມາແລ້ວນະຄະ. ອັນນີ້ຫາຕາກ້ອງ ອັນນີ້ຄົນເສີບກໍມີ ເສີບທັງກາແຟ ເສີບໂອວັນຕິນ. ຮ່ວມແຮງແຂ່ງຂັນ ຈະມາເບິ່ງມື້ນີ້ ເບິ່ງດູ ອອກແຮງອອກໃຈອອກກາຍກັນເຫຼືອເທົ່າໃດ ເບິ່ງດູຫາ. ຊ້າງເປັນຈັ່ງໃດ ຊ້າງກິນເຂົ້າພໍຢູ່ບໍ່? ບໍ່ພໍວ່າຊັ້ນ ບໍ່ພໍວ່າຊັ້ນ. ເດີພີ່ນ້ອງ ຜູ້ຊິສັ່ງການໃຫຍ່ອີກແລ້ວ ຊ່າງວອຍກໍໄດ້. ໂອ້ ນີ້ຊ່າງວອຍຫັ້ນ ບໍ່ໄດ້ແມ່ນແຕ່ອອກແຮງຊື່ໆ ບລັອກຢູ່ເຮືອນເພິ່ນກຳລັງກໍ່ສ້າງຂ້າງເຮືອນ ເອົາມາອະນຸໂມທະນາກັບທ່ານພະຄູນີ້ຫັ້ນ 53 ກ້ອນ ທ່ານພະຄູ. ເບິ່ງເອົາເດີນີ້ຫາ ຊ່າງໃຫຍ່ເຈົ້າເດີນີ້ ຊ່າງປູນສາບອີກສອງພຸ້ນນະ. ປ້າ ສາທຸສາທານເດີທ່ານພະຄູຜູ້ອອກເງິນອອກແຮງອອກໃຈ. ເບິ່ງດູ ເບິ່ງເອົາ ແມ່ອອກຄຳເຈົ້າຫາ FC. ດຽວເຮົາມາດູອີກວ່າວັນນີ້ຊ່າງຈະເທ ເທເສັດຈະສາບ ແລ້ວຈະເລີ່ມປູກະເບື້ອງໄໝ ຖ້າເບິ່ງເດີ.